ခန်းဆက်လေးဒီကဲ့သို့ထွက်ခဲ့ပြီးသည့်နောက်စားထောင်ရွာစားထောင်ရွာမှတဖန်ကြောက်တာရွာကြောက်တာရွာကတဖန်တောင်ဖီလာဆရာတော်ထံကိုရင်မောင်ရောက်ပြန်၏ကိုရင်မောင်ရောက်လျင်ဆရာတော်ဖရာလည်းမောင်ဘိုးရင်ကိုအထူးနေရာထိုင်ခင်းပေးရမည်ဟု၍တပည့်သားမြေများအားအမိန့်တော်ရှိ၏ကိုရင်မောင်လည်းဥပုဒ္ဓရာအားငါဘီရင်ဟောခဲ့သည့်အတိုင်းမုတ်ချအားဖြင့်တောင်ဖီလာဆရာတော်ဖြစ်သူရောက်ချေပြီသို့တော်ကိုပညာကိုကိုစုချက်သည်ဟုငါအဘမှားထားခဲ့သည်ကိုပညာကိုကိုတစ်ချိန်စူးပူးလေပြီသို့ဖြစ်သောကြောင့်နှစ်ချိန်မစူးရအောင်ငါဂယုပြုရသည်မျှော်မြင်ပြီးလျှင်ဆရာတော်ဘုရားအားဤသို့လျှောက်ထား၏ဆရာတော်ဘုရားတပည့်တော်ဟောပြောခဲ့သောပေတွင်မှန်ပါဤလောမေဤဆရာတော်ဘုရားလည်းငါတပည့်မှန်ဘိုးရင်မန်ဘိုးရင်ဟောခဲ့တော်ပေတွင်မှန်သည်မှားသည်အထူးပြောရန်မရှိပြီငါတပည့်ကြည့်ရှု၍သာသွားလေရောဟုဆို၏ကိုရင်မောင်လည်းတောင်ဖီလာဆရာတော်ဤကဲ့သို့အမိန့်ရှိလျင်ဝမ်းမြောက်ဝမ်းသာရှိတော်လဲဤကဲ့သို့ပြန်၍လျှောက်ထား၏အရှင်ဆရာတော်မြတ်ဖုရားဆရာတော်မြတ်ဖုရားတို့တပည့်တော်သည်မမှန်သောအရာမမှန်သောအမိဆိုလျှောက်လျင်တပည့်တော်တို့မှလွန်စွာအာကုတ္တဒုစရိုက်ဖြစ်ပါ၍ဒီကဲ့သို့ဒုစရိုက်မဖြစ်ရအောင်အရှင်ဘုရားကမေတ္တာဂယုဏစသောပြမစုတရားကိုရှေ့ရှုထားပြီးလျှင်တပည့်တော်အားခွင့်ပေးသနာတော်မူစီလိုပါသည်တပည့်တော်အမိမောင်ဘိုးရင်ဟု၍လျှောက်ထားမိသည်မှာအမိမှန်မဟုတ်ပါကိုကိုကိုဘေးဒင်တွက်ချက်ကြည့်ရအမိနာမကိုလွှဲဖက်၍ပြောမှတင့်မီဟုဘေးဒင်ကထွက်တော်ကြောင့်အမိရင်းကိုမဖော်ဘဲမဟုတ်သောအမိကိုအရှင်ဘုရားထံလျှောက်ထားရခြင်းဖြစ်ပါတော့သည်တပည့်တော်အမိအမှန်မှာယခုအချိန်မကြမရောက်သေးသည့်အတွက်ကြောင့်မလျှောက်ထားပါရစေနှင့်အချိန်သင့်ရောက်ကာလအရှင်ဘုရားရွှေနတော်မြတ်ကြာတပည့်တော်အမိနှင့်တကွတပည့်တော်ဆွေမျိုးဇာတိအစဉ်သည်ဆက်ဆက်ရောက်လာရလိမ့်မည်ဟု၍မှတ်တော်မူပါဟုလျှောက်ထား၏ဆရာတော်လည်းအမောင်ငါအကြောင်းနှင့်အမောင်ဘေးဒင်ဟောသွားသည့်အကြောင်းများမှမုတ်ချမှန်သည့်အကြောင်းကိုအမောင်ယခုကိုယ်တိုင်မြင်ပြီးဤကြောင်းတွင်ဆရာတော်အမိခံ၍ကျောင်းတိုင်ပုဂ္ဂိုလ်ပြုလုပ်ရမည်အမောင်ယမန်နှစ်ကဟောခဲ့သည်အမောင်ဟောခဲ့သည့်အခါငါဆရာလည်းကျမ်းမာစွာရှိတော်ကြောင့်ငါကမယုံမကြည်ရှိမှသည်လွန်ခဲ့သည့်တလားခန့်ကမှငါဆရာပြန်လွန်တော်မူလျင်အမရပူရမြို့နန်းဆန်ဘရင်မင်းမြတ်ကိုယ်တိုင်တောင်ဖီလာကျောင်းကိုဆရာတော်ဘွဲ့ခံပြီးလျင်ကျောင်းတိုင်တော်မူပါတောင်းပန်လာမှငါတပည့်မောင်ဘိုးရင်ဘေဒင်ဟောတော်အချက်များကိုငါအောက်မေ့မိတော်ကြောင့်ငါတပည့်သွားသောလမ်းကိုလိုက်လှမ်းကြောင်းလမ်းရာရွှေဘိုဝင်မင်းငါတငယ်ချင်းကြောင်းနေဘက်ထံစာကန်းလမ်းနှင့်တင့်မီထင်မြင်သောကြောင့်ငါစာကန်းလမ်းလိုက်သည်ဤအကြောင်းများကိုငါတငယ်ချင်းဝင်မင်းကပြောပါလေဤလောမေးဤကိုရင်မောင်လည်းဖြစ်ပျက်သမျှကိုအစကအဆုံးတိုင်းပြန်ပြောင်း၍ပြောလျင်ရှေ့လျားမည်ဆိုသည့်တကြားစကားများလျင်အမားပါတတ်သည်ဟု၍အဖမှားခဲ့သည့်အရာများကိုထောက်သည့်တကြောင်းများကြောင့်ဤသို့ပြန်၍လျှောက်ဤအရှင်ဘုရားတပည့်တော်ကယခင်တစ်နှစ်ကတပည့်တော်အမိအဘအမိစသည်များကိုဆရာတော်ဘုရားထံလျှောက်ထားခဲ့သည့်အရာမှာအမှန်မဟုတ်ပါရာဇဝတ်ကိုကြောက်ရွံ့သောကြောင့်အမိကိုလွှဲ၍လျှောက်ထားခဲ့ပါသည်ယခုလည်းရာဇဝတ်မကင်းသေးသောကြောင့်အမိနာမဇာတိနှယက်ကိုမှန်တိုင်းမလျှောက်မထားပါရစေနှင့်ဟု၍တောင်းပန်၏တောင်ဖီလာဆရာတော်ဘုရားလည်းငါတပည့်အစစအရာရာငါနားလေသည်မင်းမှုနိုင်ငါတက်နိုင်သောအမှုလည်းရှိသည်ငါမတက်နိုင်သောအမှုလည်းရှိသည်သို့တော်လည်းကိုဝန်းနာကိုသာတိဆိုတကယ်တို့ကိုအမှုကိုကိုတိသည်ငါတပည့်နိုင်ဖြစ်ပျက်ခဲ့သမျှကိုငါဆရာမမေးလိုပြီငါတပည့်အမှုချုံမောကာလာငါကြောင့်သူဆက်ဆက်ရောက်ပါလေငါတပည့်၏အဖမောင်တူဝန်မကျမ်းမမာရှိသည့်အရာယခုကျမ်းမာပါပြီလောမေး၏ကိုရင်မောင်ကလည်းဆရာတော်ဖျားဒီအရာ၌လည်းတပည့်တော်အပေါ်တွင်ဒုစရိုက်ကြွေးမိတင်းနေနေရှိပါသည်အဖဥထုဝံမကျမ်းမမာ၍ရွှေဘူတပရင်တို့တပည့်တော်လိုက်ရသည်ဆိုသည်မှအကယ်အားဖြင့်မဟုတ်ပါရာဇဝိသင်ရောက်စေအခါဖြစ်၍တပည့်တော်လှည့်ပြားလျှောက်ထားခြင်းဖြစ်ပါသည်အကယ်စင်စစ်ကတပည့်တော်အဖသည်တမလွန်ဘဝပြောင်းကြွပြီးဖြစ်ပါပေသည်ရာဇဝိသည်ဖြစ်သောကြောင့်စကားကိုလွှဲဖယ်မပြောလျင်မနေသာ၍လွှဲဖယ်ပြောရခြင်းဖြစ်ပါသည်ဒီကဲ့သို့လွှဲဖယ်ပြောရသည့်အရာကိုဆရာတော်ဘုရားဘွေယူတော်မမူပါနှင့်ဆိုလျင်ဆရာတော်ဘုရားကမိတ်ဆိုတော်မူသည်မှာမစိုးရိမ်နေငါတပည့်ဘုရားမပါလင်ကမချောဟု၍လဲစကားပုံရှိသည်ငါတပည့်မှာကိုယ်အသက်ကိုစောက်ရှောက်ခြင်းငါမူတာဝါဒသုံးဆွဲရသည်ဓမ္မကံကြောင့်ဆရာတို့ကအပြစ်ပေးမည်မဟုတ်သို့ဖြစ်သောကြောင့်ဤအကြောင်းနှင့်ဆက်လျင်၍လဲပူပင်တော်ကမပွားမများနှင့်
Nata be om you magweji jiwa do dami sudo. Siye saka ludi. Nata be siye dwangwitaya. Siaroga tang ma lime yi. You sang dwali do. So be lin, siaro piale. Yaman nigam jemma ma shitu ngaba upu dodi. Mau ye mau a tu jesu be salu doja. The sound doja nguyen sound sign liye shidi. Dwa yu no setzi. Si ka yi. So get the a die. จ้างพี่ลาเสียรอพี่ก็อาบ้าพี่ตู่กับพี่ยาตะกาจีอุปยูโจโก้นอกคนเสร็จชีสี่ข้างที่อาจารย์อุปยูโจเสียจ้างกันตัวตัวเลี้ยงอุปยูโจเลยวันเมียวันตาขี้อุจูสูอาจูเจนซาโดซาเวตาเป็นยาโก้เจ้าเข็นจุ้ยมวยสีอีกูยังมองเลยมาจ้างตาจ้างงูมีอีอุปยูโจเลยมองบุญยังแม่เนกาจโนแต่แต่อาพี่มาเจ้ามามาตีลูกขมันเสียเรื่อง มังโบยินลายากูตายุยโยกาเปียกินดีมายะคู่ใจจะเน้นเน้นลีลาจอสิเลบีโชคางาสายุยยะคู่ใจข้าวมียามะเคบูบายะคู่เลยเจ้ามายมยามะกาอัตุเป็นสายุยมีเอวีเปียวสิโตจามังโบยินเจสุกูอัตุเด็ดเช่นนี่เสียงอังเมบาดีฟูเปียนเปียวอีกูยังมองเลยอภานินจะกว่าเสียรอพี่อาบะเจ้ามาสวาจุยเจียดีมียากูลงสวาวันมียามันตาสิจาวเนี่ยเปียนเปียวอี ทุนาเอชาติยาสกามยาโกอาจารย์เงจ้าเบลสูจ้าปีกาละกับพี่อาจีอุปยูโตกะมังโบยินมังโบยินมาคียามาใส่พี่เวคีปันดีอีเต็มผิวบอดเรียนเป็นแต่ยิ่งจะมองเอเลอองล้อโซบิเลียนข้าอุ้มยาโกทวีปีเต็มเพียงก็ยังมองเลยอแม่อาเพียงยาสวาคีปันลาโตจ้ามันยิ่งไม่เสมอจ้างจุนจะยิ่งยาเอมีอาจารย์เนี่ยเลี้ยงเนี่ยอีที่เกิดตัวเลี้ยงลายยาม ทุกการเรียนว่ามีเนื้อหนีบอ้อมไม่มีตัวจ้าว่ามีสิมีไม่พาอุ่นเนื้อจักว่าแม่แม่มาดูกุฏิยาดีเปลี่ยนกว่ากุ้งกุ้งอาเพียงเนี่ยอีแล้วก็มาจะเพิ่มสวยบูดูไม่สอดเจงกุฏิยาเปลี่ยนอยู่งาการแต่ดีกุฏิยาไม่เอาเมียไม่เปลี่ยวมีบาลีไม่สอดเจงเนี่ยมั่วช้าอาเพียงจังป่าอันดีที่เกิดตัวจังป่าเปลี่ยนเนี่ยแม่แม่มาบอกเรียนที่สาเกตีพับเพียยายามีเปลี่ยน ไม่สอดเจนบอกเรียนเลยมาที่อาจารย์ยามีงานเลยแต่ไม่ใช่ช่วยบอกวิมินต์มีก็อยู่มีเปลี่ยนเนี่ยจะนี่นี่อาเพียงอาจารย์สอบพิการละว่ามีอุศยามยากะงานมาตีจังดูสิโตไม่ใช่เพียงสิอาตีแต่อันดีไม่สอดเจนก็เล่นเล่นเล็บยาวงานได้ช่างเกียร์ดีกะไม่สอดเจนก็ลงสวัสดิ์น้าไปกันตัวเลยอาจารย์จะมีกูงานชอบพอยมาเปลี่ยนเขาเปลี่ยนเรียนเลยกูอุตส่าห์กูอันเดียชาดีเนี่ยจุ่มี ไม่เปลี่ยนมีดีมาตายอยู่กันดีแม่แม่มาเนี่ยงามมีรู้มาลองสอนสิ่งเจ้าข้าอย่างเรียกสิชาเลยมียาคุณยาเจ็บเป็นงาอว่าเป็นตัวกูไปเลยใจจะใส่อาเพียงจะสาวงางาช่างยามจีสูเอ็งอาพ่อมาทากันต่อเป็นสิ่งยากูเลยจูพ่อเอ็งจูพ่ออยู่เอเกย์ยากันเลยงามมีเนี่ยจะกว่าแม่แม่มารู้ซาตาลาเอา อันนี้เงี้ยปีชาปีเลี้ยงเอาเมียเจียวอาเจียวิโตงาปีเอาเมียเต็มมีหูอันนี้นี่อภงพงนับผู้บริหารเจงาเพียงใส่กู้ยืนนี่เซ่เอี่ยวตัวชาอี